ນ້ຳຂຶ້ນຫຼາຍຄັກພີ່ນ້ອງເອີຍ. ປາໂທ້ ນ້ຳຂຶ້ນແຮງອີ່ຫຼີພີ່ນ້ອງເອີຍ. ນ້ຳເຊຍັງສ່ຳນີ້ພີ່ນ້ອງ ນ້ຳຂອງຊິສ່ຳໃດເນາະ. ທີ່ຕົງຂ້າມກັບນະຄອນພະນົມ ຫຼືວ່າແຂວງສະຫວັນນະເຂດພີ່ນ້ອງເອີຍ. ເຮືອເພິ່ນກະລັງຊິຂ້າມເມືອແລ້ວພີ່ນ້ອງເອີຍ. ກັນໄປກັນມາກະໄປໄດ້ປົກກະຕິເດີພີ່ນ້ອງເດີ. ໂອ້ຍເນາະ ເອົາໃຈສູ້ຊ່ອຍກັນພີ່ນ້ອງເອີຍ. ຍາກຫຼາຍເນາະ ໄປກັນມາ. ນ້ຳມັນຄົງຊິຂຶ້ນໄປເລື້ອຍໆ ພີ່ນ້ອງເອີຍ. ຍັງບໍ່ເຫັນທ່າທີວ່າຊິລົດເນາະ. ສະບາຍດີຄັບພໍ່ແມ່ພີ່ນ້ອງສູ່ຜູ້ທຸກຄົນ ທັງຝັ່ງໄທຝັ່ງລາວພີ່ນ້ອງ. ຕອນນີ້ ໂອ້ຍ ນ້ຳຂຶ້ນຫຼາຍຄັກພີ່ນ້ອງເອີຍ. ຊິໄປຊິມາກໍຍາກພີ່ນ້ອງ. ເບິ່ງຕິ ແຕ່ລະປີ ນ້ຳບໍ່ເຄີຍຖ້ວມປານນີ້ຈັກເທື່ອພີ່ນ້ອງ. ຕອນນີ້ເບົາກ້ອງຢູ່ອັນທ່າບັກ ທ່າຂ້າມນະພີ່ນ້ອງ ທ່າຂ້າມເຊບ້ານແກ້ງແປ ເມືອງເຊບັ້ງໄຟພີ່ນ້ອງ ແຂວງຄຳມ່ວນພີ່ນ້ອງເອີຍ. ຕອນນີ້ນ້ຳຂຶ້ນຫຼາຍພີ່ນ້ອງ ດຽວເບົາກ້ອງຊິພາມາເບິ່ງເດີ. ເສັ້ນທາງເສັ້ນນີ້ທີ່ເພິ່ນພາກັນເຮັດໃໝ່ເນາະພີ່ນ້ອງເນາະ. ເສັ້ນທາງເສັ້ນນີ້ເພິ່ນຊິເຮັດຂົວຂ້າມເຊລະພີ່ນ້ອງເອີຍ ແຕ່ວ່າຍັງບໍ່ຮູ້ວ່າຜູ້ຫຼັກຜູ້ໃຫຍ່ເພິ່ນຊິເຮັດມື້ໃດເນາະ ປີໃດນະພີ່ນ້ອງເນາະ. ໜ້າຊິແລ້ງນີ້ແຫຼະ ເບົາກ້ອງຄິດວ່າເດ້. ເອົາ ພີ່ນ້ອງເອີຍ ປາດ ນ້ຳຫຼາຍອີ່ຫຼີພີ່ນ້ອງເອີຍ ອັນຕະລາຍແຮງ. ຝົນກໍຕົກບໍ່ຢຸດເລີຍຕອນນີ້ກໍໄດ້ພີ່ນ້ອງ ມືດທີບມືດແດນມາຢູ່. ຕັ້ງໃຈມາພີ່ນ້ອງ ຕັ້ງໃຈສູ້ ເພື່ອໃຫ້ພໍ່ແມ່ພີ່ນ້ອງໄດ້ຮັບຮູ້ນຳກັນ ຄົນໄປຄົນມາ ບາງທີ ອັນພໍ່ແມ່ພີ່ນ້ອງ ທັງລາວເຮົາເບິ່ງ ທັງໄທເຮົາເບິ່ງ ທີ່ມີຍາດຕິພີ່ນ້ອງຢາກສັນຈອນໄປມາເນາະພີ່ນ້ອງເນາະ. ເອົາ ພີ່ນ້ອງເອີຍ ນ້ຳພິລຶກແທ້ ພິລຶກຄັກອີ່ຫຼີ ຄັກໆໆ ນ້ຳປີນີ້ມາຫຼາຍແຮງ ນ້ຳຖ້ວມຫຼາຍຂະໜາດ. ປາດ ພີ່ນ້ອງ ໂອ້ ເຄີຍເຫັນບໍ່ອ້າຍ ນ້ຳຫຼາຍປານນີ້? ໂອ້ ທ່ຽວໄປທ່ຽວມາກໍບໍ່ເຄີຍເຫັນປານນີ້ເນາະ. ປີນີ້ຫຼາຍຄັກ ປີນີ້ຫຼາຍແລ້ວ ຫຼາຍຄັກປີນີ້. ປາຄົງຊິຫຼາຍເນາະ ຢ້ານມີແຂ້ຢູ່ ໂອ້ ມີແຂ້ ຢ້ານຄືດຽວຢູ່ ແຂ້ກໍຢ້ານມີຢູ່ດຽວນີ້ນະ ມັນຫຼາຍແຮງເນາະ ນ້ຳມັນລົ້ນຈາກບໍ່ຈາກໜອງເຂົາເຈົ້າມາ. ປາດ ເຮືອພາຍ ເບິ່ງພີ່ນ້ອງເຂົາເຈົ້າພາຍໄປ ເຂົາບໍ່ຢ້ານ ເນາະ ນ້ຳແຮງໆເນາະ. ຕານັ້ນແກ້ວໄດ້ ອັນເທື່ອ ເຮືອລຳນ້ອຍໆ. ເອົາ ພີ່ນ້ອງເອີຍ ເບິ່ງ ປາດໂທ້ ເຫັນແຕ່ຫຼັງຄາພີ່ນ້ອງ ແນມມາທາງພຸ້ນ ປາດໂທ້ ພີ່ນ້ອງເອີຍ ໂອ້ ໂພດ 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 ປາດໂທ້ ນ້ຳຫຼາຍຫຼາຍເນາະ ພີ່ນ້ອງເອີຍ. ຕອນນີ້ກໍ ໂອ້ຍ ນ້ຳຂຶ້ນຫຼາຍເນາະ ອ້າຍນ້ອງເພິ່ນກໍພາກັນມາຖ້າເອົາ ມາເອົາຂອງບໍ່ອ້າຍ? ມາຖ້າຮັບເອົານ້ຳມັນບໍ່? ເຂົາເຈົ້າມາສົ່ງບໍ່ ຫຼືເຈົ້າຊິຂ້າມໄປພຸ້ນ? ທາງພຸ້ນຂ້າມໄປບໍ່ໄດ້. ທາງພຸ້ນກໍຖ້ວມຄືກັນເນາະ ເບິ່ງ ທາງມະຫາໄຊບໍ່? ທາງມະຫາໄຊໄປບໍ່ໄດ້. ມື້ວານກ່ອນນີ້ໄປຖ່າຍນະ ກໍໄປບໍ່ໄດ້ ຢ້ານແຮງ. ປາດ ນ້ຳຄືຂຶ້ນໄວແທ້ວະ ມາຄາວດຽວ ຄາວດຽວໂລດນ້ຳ ລົດມໍໄຊໄປບໍ່ໄດ້ ລົດໃຫຍ່ກໍໄປບໍ່ໄດ້. ໂອ້ຍ ພີ່ນ້ອງເອີຍ ຍາກຫຼາຍ ຖ້ານ້ຳຖ້ວມແລ້ວເນາະ. ເອົາ ຕອນນີ້ກໍຟ້າມືດທີບມືດແດນຢູ່ພີ່ນ້ອງເອີຍ. ດຽວມາເບິ່ງນຳກັນ ເຂົາເຈົ້າກຳລັງຊິຂວາມມາອີກພີ່ນ້ອງເອີຍ ເພາະວ່າເຂົາຊິມາຮັບລົດໃຫຍ່ ຄ່າບັກກໍປະມານ 100 ໜຶ່ງພີ່ນ້ອງ. ຄ່າບັກກໍປະມານ 100 ໜຶ່ງ ລົດໃຫຍ່ພີ່ນ້ອງ. ກັບຢ່າງດຽວນະ ໄປຢ່າງດຽວພີ່ນ້ອງ 100 ໜຶ່ງ ກໍກັບໄປກັບມາ 200 ພີ່ນ້ອງ. ຖ້າວ່າລົດມໍໄຊກໍຄືປະມານ 40 ບາດພີ່ນ້ອງເອີຍ 40 ບາດ 50 ບາດຕໍ່ຄັນເນາະ. ລົດມໍໄຊນີ້ພີ່ນ້ອງ ການສັນຈອນເນາະ ການໄປຢ່າງດຽວເນາະ ແຕ່ວ່າກັບມາກໍຄື 100 ໜຶ່ງຫັ້ນແຫຼະ ລວມເບິດເນາະພີ່ນ້ອງເນາະ. ເອົາ ຖ້າເບິ່ງເຂົາເຈົ້າມາພີ່ນ້ອງ ໂອ້ ເຫັນນ້ຳແລ້ວເປັນຕາຢ້ານຄັກອີ່ຫຼີເນາະ. ບໍ່ເຄີຍເຫັນພີ່ນ້ອງ ເພາະວ່າບ່າວກ້ອງກໍມາຢູ່ກໍບໍ່ເຄີຍເຫັນວ່ານ້ຳມັນຊິຂຶ້ນປານນີ້. ປີກາຍນີ້ມາກໍບໍ່ແມ່ນແບບນີ້ພີ່ນ້ອງເອີຍ. ນ້ຳຂຶ້ນຫຼາຍຄັກພີ່ນ້ອງເອີຍ ປາດໂທ້ ນ້ຳຂຶ້ນແຮງອີ່ຫຼີພີ່ນ້ອງເອີຍ. ນ້ຳເຊຍັງສ່ຳນີ້ພີ່ນ້ອງ ນ້ຳຂອງຊິສ່ຳໃດເນາະ. ທີ່ຕົງຂ້າມກັບນະຄອນພະນົມ ຫຼືວ່າແຂວງສະຫວັນນະເຂດ ທີ່ເປັນແມ່ນ້ຳຂອງແຫຼະພີ່ນ້ອງເອີຍ. ບ່າວກ້ອງວ່າມັນຊິຂຶ້ນຫຼາຍກວ່າເກົ່າເນາະ. ນີ້ທາງນີ້ ອັນອ້າຍນ້ອງເພິ່ນກະມາຖ້າ ຖ້າຊິໄປຝັ່ງພຸ້ນແຫຼະພີ່ນ້ອງເອີຍ. ເພິ່ນກະຖ້າໄປຝັ່ງພຸ້ນແຫຼະພີ່ນ້ອງເອີຍ. ໂອ້ຍ ເນາະ ໄປມາຍາກພີ່ນ້ອງເອີຍ. ປາດ ມີປາເດ້ນີ້. ໂອ້ ພີ່ນ້ອງ ມີປາ ມີປາວ່າຫັ້ນນະ. ແມ່ນບໍ່ປາ ປາຫຼືແຂ້? ໂອ້ ເນາະພີ່ນ້ອງເນາະ ນ້ຳຫຼາຍຄັກອີ່ຫຼີ ບໍ່ເຄີຍເຫັນນ້ຳຖ້ວມຄັກປານນີ້ຈັກເທື່ອພີ່ນ້ອງເອີຍ ເຫັນແຕ່ຫຼັງຄາ ເບິ່ງຕິພີ່ນ້ອງເອີຍ ນ້ຳຂຶ້ນຫຼາຍຄາ ບໍ່ມີຄົນເລີຍ ໄປບໍ່ໄດ້ ບ້ານໃດກໍຖ້ວມເບິດ ຖ້ວມເບິດບ້ານໃດກໍໄດ້ ເປັນຕາຢ້ານຄັກ. ເອົ້າ ຕອນນີ້ພີ່ນ້ອງເອີຍ ພາກັນຖ້າບັກພີ່ນ້ອງເອີຍ. ເຮືອນ້ອຍສອງລຳ ເຂົາຕໍ່ດຽວ ໄປ ຢູ່ໃສນີ້? ໂອ້ ໃສ່ລົດໃຫຍ່ບໍ່? ບໍ່ ໃສ່ຄົນນີ້ແຫຼະ 13 ຄົນ 13 ຄົນ ຄົນບໍ່ເປັນຫຍັງນີ້ ຄົນບໍ່ເປັນຫຍັງ ຈົມແລ້ວ ລາວໄດ້ຍ້ອນກະເປົາໝູ່ຂ້ອຍຜູ້ຈັບ. ໂອ້ ວານນີ້ໄປທາງນັ້ນ ເພາະວ່າມີເກີດເຫດເຮືອລົ້ມ. ໄປໄດ້ນີ້ນະ ຖາມລູກນ້ອງເອົາ ເອົາ ພີ່ນ້ອງເອີຍ ເດ້ ວ່າລາວມາເວັນ ລູກນ້ອງຂ້ອຍໄປເວັນ. ບັກກຳລັງມາພີ່ນ້ອງເອີຍ ຖ້າກໍບໍ່ດົນປານໃດພີ່ນ້ອງ ເພາະວ່າຕາມເພິ່ນກໍຖ້າລູກຄ້າເນາະ ລູກຄ້າໄປມາພີ່ນ້ອງເອີຍ. ເອົາ ພີ່ນ້ອງເອີຍ ເດ້ ທ່າຂ້າມ ແລ້ວກໍເຮືອຂ້າມ ເປັນເຮືອໃຫຍ່ພີ່ນ້ອງເອີຍ ເປັນບັກໃຫຍ່ເນາະ. ເອົາລົດໄຖດຶງຢູ່ນີ້ເລີຍ ນີ້ໃດ ນີ້ບໍ່ ບ່ອນສັ້ນໆນີ້ບໍ່? ປາດໂທ້ ເຂົາເຈົ້າຊິລົງແນວໃດພີ່ນ້ອງເອີຍ? ຂາດພຸ້ນ ພຸ້ນ ຂາດເດີ ບໍ່ຂາດກັນ ລົດເຮົາກໍສອດກັນ. ເນາະພີ່ນ້ອງເອີຍ ເພິ່ນກຳລັງໄປກຳລັງມາ ຄົນກໍທ່ຽວຫຼາຍຢູ່ພີ່ນ້ອງເອີຍ ລົດນ້ອຍລົດໃຫຍ່. ໂອ້ ພີ່ນ້ອງເອີຍ ອັນນີ້ກໍໄປພຸ້ນເນາະ ເພິ່ນກຳລັງພາກັນຂ້າມໄປພຸ້ນລະພີ່ນ້ອງເອີຍ. ຟ້າກໍຄຶ້ມຕະຫຼອດເລີຍ. ເອົ້າ ອ້າຍລາວຊິຂ້າມໄປແລ້ວພີ່ນ້ອງເອີຍ. ໂອ້ຍ ຂອບໃຈຫຼາຍໆ. ເອົ້າ ພີ່ນ້ອງເອີຍ ເຫັນລະ ເຮືອໃຫຍ່ ຂ້າມບັກ ຂ້າມນ້ຳເຊເນາະພີ່ນ້ອງເນາະ ຂ້າມນ້ຳເຊໃຫຍ່ເລີຍແຫຼະພີ່ນ້ອງເອີຍ ເຊບັ້ງໄຟກວ້າງແຮງເນາະ. ຂ້າມໄປຝັ່ງພຸ້ນກໍເກືອບເປັນກິໂລ ເກືອບເປັນຫຼັກພຸ້ນແຫຼະພີ່ນ້ອງເອີຍ. ວ່າຄົນໄປຄົນມາໄດ້ປົກກະຕິເລີຍເນາະ. ເພິ່ນກຳລັງຊິຂ້າມພີ່ນ້ອງເອີຍ ນ້ຳກໍລັດທາງແຫຼະ ທາງນັ້ນກໍໄດ້ ເພາະວ່າບ່ອນນີ້ເພິ່ນຄູນສູງ ເພາະວ່າເພິ່ນຊິເຮັດຂົວພີ່ນ້ອງເອີຍ ເຮັດຂົວຂ້າມໄປຝັ່ງທາງພຸ້ນແຫຼະພີ່ນ້ອງ ຂ້າມໄປຝັ່ງທາງນັ້ນເນາະ. ບ່າວກ້ອງກໍມາຕັ້ງແຕ່ເຊົ້າເລີຍພີ່ນ້ອງເອີຍ ມາຕັ້ງແຕ່ເຊົ້າເລີຍ ເພາະວ່າມາເບິ່ງ ແລ້ວກໍມາບອກພໍ່ແມ່ພີ່ນ້ອງທີ່ເພິ່ນຢາກໄປຢາກມາຫັ້ນນະ ເພິ່ນຢາກໄປຢາກມາ ເພິ່ນບໍ່ຮູ້ຫັ້ນນະພີ່ນ້ອງເອີຍ ເພິ່ນບໍ່ຮູ້ ແລ້ວເພິ່ນຢາກຂ້າມ ຫຼືວ່າ ເພາະວ່າຝັ່ງທາງນັ້ນໄປບໍ່ໄດ້ແລ້ວພີ່ນ້ອງ ໄປຍາກແຮງ ທາງມະຫາໄຊ ທາງອັນ ພີ່ນ້ອງ ມັນຈະມີເສັ້ນທາງຍົມມະລາດນະພີ່ນ້ອງ ໄປທາງຍົມມະລາດ ເພາະວ່າເຂົ້າທາງນັ້ນເຂົ້າຍາກແຮງເນາະ. ເອົ້າ ພີ່ນ້ອງເອີຍ ບ່າວກ້ອງກໍຊິຄ່ອຍຍ່າງເມືອແຫຼະພີ່ນ້ອງ ຍ່າງຂ້າມນ້ຳໄປຊະກ່ອນ ເພາະວ່າມາກໍໄກເຕີບແລ້ວພີ່ນ້ອງ ພຸ້ນ ບ່າວກ້ອງຍ່າງມາກໍໄດ້ໄກເຕີບເນາະ ເພື່ອຈະຂ້າມໄປຂ້າມມາແຫຼະພີ່ນ້ອງ. ປູປາຄືຊິຫຼາຍພີ່ນ້ອງ ເຫັນມື້ເຊົ້ານີ້ເຂົາເຈົ້າໄດ້ປາເນາະ ເຂົາເຈົ້າມາໃສ່ມອງໃສ່ ເປັນຕາຢາກຊື້ມອງມາໃສ່ຢູ່ພີ່ນ້ອງເອີຍ. ໄປກັນມາກໍຍາກແດ່ພີ່ນ້ອງ ຍາມນ້ຳຖ້ວມ ແລ້ວກໍມີຫຼາຍໆຄົນກໍເດືອດຮ້ອນແຫຼະພີ່ນ້ອງເອີຍ ຫຼາຍຄົວເຮືອນເນາະ ເພາະວ່າຫຼາຍໆໝູ່ບ້ານ ໂອ້ ນ້ຳຖ້ວມ ເຫັນແຕ່ຫຼັງຄາພີ່ນ້ອງເອີຍ ໜັກແຮງອີ່ຫຼີປີນີ້ເນາະ ແຂວງຄຳມ່ວນກໍໄດ້ເນາະ ພີ່ນ້ອງເອີຍ. ເຮືອເພິ່ນກຳລັງຊິຂ້າມເມືອແລ້ວພີ່ນ້ອງເອີຍ ກັນໄປກັນມາກໍໄປໄດ້ປົກກະຕິເດີພີ່ນ້ອງເດີ. ໂອ້ຍເນາະ ເອົາໃຈສູ້ຊ່ອຍກັນພີ່ນ້ອງເອີຍ ບ່າວກ້ອງກໍຊິໄດ້ກັບແລ້ວເນາະ ເມືອແລ້ວພີ່ນ້ອງເອີຍ ເພາະວ່າລົດກະມາຕະຫຼອດພີ່ນ້ອງ ເພາະວ່າມັນເສັ້ນດຽວທີ່ເຂົາເຈົ້າໄປມາພີ່ນ້ອງເອີຍ. ນ້ຳກໍຂຶ້ນຫຼາຍຄັກຂະໜາດພີ່ນ້ອງເອີຍ ເຮັດຈັ່ງໃດເນາະ ຝົນຕົກຟ້າຮ້ອງ ຄົນເຮົາມັນມີຄວາມຈຳເປັນກໍຕ້ອງໄດ້ໄປໄດ້ມາເດ້ພີ່ນ້ອງເນາະ. ເອົ້າ ພີ່ນ້ອງເອີຍ ແຕ່ວ່າໃຄແນ່ ແຕ່ວ່າທ່າບັກເພິ່ນ ອັນ ໃຫ້ບໍລິການດີພີ່ນ້ອງເອີຍ ເພິ່ນໃຫ້ບໍລິການດີ ກັນໄປກັນມາ ເພິ່ນກໍພວມໃຫ້ຕະຫຼອດເນາະ. ບ່າວກ້ອງຊິໄດ້ເມືອແລ້ວພີ່ນ້ອງເອີຍ. ປາໂທ້ ກັນໄປກັນມາກໍໄດ້ພີ່ນ້ອງເອີຍ. ຊ່ວງນີ້ນ້ຳຫຼາຍ ນ້ຳຫຼາຍ ຝົນຫຼາຍພີ່ນ້ອງເອີຍ ຕົກຄູ່ມື້ຝົນກໍໄດ້ ຍາກຫຼາຍເນາະ ກັນໄປກັນມາ. ນ້ຳມັນຄົງຊິຂຶ້ນໄປເລື້ອຍໆ ພີ່ນ້ອງເອີຍ ຍັງບໍ່ເຫັນທ່າທີວ່າຊິລົດເນາະ. ກໍອອກມາຕັ້ງແຕ່ເຊົ້າພຸ້ນແຫຼະພີ່ນ້ອງເອີຍ ອອກມາຕັ້ງແຕ່ເຊົ້າ ຍັງບໍ່ທັນກິນເຂົ້າພີ່ນ້ອງ. ມາຖ່າຍບອກພໍ່ແມ່ພີ່ນ້ອງ ເພາະວ່າມີຫຼາຍຄົນເພິ່ນແຊັດເຂົ້າມາຫາ ມາບອກໃຫ້ແດ່ບ່າວກ້ອງເອີຍ ເພິ່ນວ່າ ໃນແຟນເພຈບ່າວກ້ອງກໍໄດ້ພີ່ນ້ອງເອີຍ. ເຮົາກໍມາເປັນກະບອກສຽງໃຫ້ຄົນໄດ້ຮັບຮູ້ນຳກັນນະພີ່ນ້ອງເນາະ. ປາດ ນ້ຳມັນຫຼາຍແຮງພີ່ນ້ອງເອີຍ ນ້ຳຫຼາຍແຮງ ໄປມາຍາກກໍຕ້ອງໄປພີ່ນ້ອງ ບາງຄົນມີຄວາມຈຳເປັນເນາະ. ດີແນ່ແຕ່ວ່າເພິ່ນຂ້າມທົ່ງພີ່ນ້ອງ ເພາະວ່າເພິ່ນບໍ່ຂ້າມທົ່ງນະ ຈົບເລີຍເນາະ. ໄປພີ່ນ້ອງ ໄປ ຍ່າງເມືອພີ່ນ້ອງ ບ່າວກ້ອງກໍຂີ່ລົດມາ ລົດໄຖມາ. ແຮງພີ່ນ້ອງ ມາທາງນີ້ແຮງ. ເອົາ ນີ້ແຫຼະພີ່ນ້ອງເອີຍ ເຖິງນ້ຳຊິຖ້ວມ ແຕ່ກໍຕ້ອງໄປຕ້ອງມາ ຕ້ອງມາຖ້າຮັບຄົນພີ່ນ້ອງເອີຍ ຫຼືວ່າຫາປາ ຫຼືວ່າຄົນທີ່ເຂົາເຈົ້າຟ້າວເນາະ ຖ້າບັກບໍ່ໄດ້ເນາະພີ່ນ້ອງ ຖ້າບັກບໍ່ທັນ ເພິ່ນຊິຟ້າວໄປກ່ອນ ກໍຄືມີເຮືອພີ່ນ້ອງ ທີ່ເຂົາເຈົ້າຮັບສົ່ງ. ຄືວ່ານ້ຳຂຶ້ນແຮງໄວອີ່ຫຼີພີ່ນ້ອງ ມື້ເຊົ້າບ່າວກ້ອງມານ້ຳຍັງລຸ່ມພຸ້ນ ແຕ່ຕອນນີ້ຊິຮອດລົດບ່າວກ້ອງແລ້ວພີ່ນ້ອງ ເບິ່ງຕິ ຮອດລົດບ່າວກ້ອງແລ້ວຕອນນີ້. ປາດໂທ້ ທາງເຂົາເຈົ້າເຮັດປີນີ້ແຫຼະພີ່ນ້ອງເອີຍ ກຳລັງແລ້ວປີນີ້. ເອົາ ບ່າວກ້ອງກໍຊິໄດ້ເມືອແລ້ວເດີພີ່ນ້ອງເດີ ຊິໄດ້ກັບແລ້ວພີ່ນ້ອງ ເພາະວ່າຕອນນີ້ກໍສວຍເຕີບ ຢ້ານພາຍຸມາພີ່ນ້ອງ ຢ້ານຝົນຕົກແຮງ ຢ້ານໄປຍາກມາຍາກພີ່ນ້ອງເອີຍ. ເອົາ ຝາກພໍ່ແມ່ພີ່ນ້ອງໃຫ້ກຳລັງໃຈບ່າວກ້ອງເດີພີ່ນ້ອງເອີຍ ຈະສູ້ຊົນເຮັດຄລິບໃຫ້ພໍ່ແມ່ພີ່ນ້ອງໄດ້ຮັບຊົມນຳກັນ ສົມກັບພໍ່ແມ່ພີ່ນ້ອງຜູ້ໃຫຍ່ໃຈບຸນເພິ່ນສະໜັບສະໜູນ ແລ້ວກະທຸກຄົນນັ້ນແຫຼະພີ່ນ້ອງທີ່ເຂົ້າມາສະໜັບສະໜູນບ່າວກ້ອງເນາະພີ່ນ້ອງເນາະ. ຂອບຄຸນຫຼາຍໆ ຂອບໃຈຫຼາຍໆ ຄັບພີ່ນ້ອງເອີຍ ທັງຝັ່ງໄທ ຄົນລາວຢູ່ຕ່າງປະເທດ ຫຼືຢູ່ໃສກໍຕາມເນາະພີ່ນ້ອງເນາະ ທີ່ຕິດຕາມຮັບຊົມບ່າວກ້ອງກໍໄດ້. ເອົາ ພີ່ນ້ອງເອີຍ ບ່າວກ້ອງກໍຊິໄດ້ກັບແລ້ວ ນ້ຳມັນແຫ້ງ ແຫ້ງຢ້ານພີ່ນ້ອງເອີຍ. ເວົ້າເລື່ອງທຳມະຊາດ ເວົ້າເລື່ອງບັນຍາກາດນະ ດີພີ່ນ້ອງເອີຍ. ລົດມາໄວແທ້ນີ້ ເຈົ້າໄປຄືເຈົ້າມາພີ່ນ້ອງເອີຍ ຄ່ອຍໄປຄ່ອຍມາແຫຼະພີ່ນ້ອງ ໃນການສັນຈອນເນາະ. ນ້ຳກໍຫຼາຍຄັກຫຼາຍແນ່ ໂອ້ຍ ໄປຍາກມາຍາກແຫຼະພີ່ນ້ອງເອີຍ. ຈຳເປັນຕ້ອງໄດ້ໄປໄດ້ມານະພີ່ນ້ອງເນາະ. ເອົາ ສູ້ນຳກັນພີ່ນ້ອງເອີຍ ໄປນຳກັນ.